သုးခီစၢ်အဂၤ ထီၣ်နုာ်လၢနံၣ်စပိတ်စမါလဖးယီၤ အနံၣ်စ့ရၣ်ဝ့ၢ်အဂၤအဖု 240 ပဂၢၢ်ထၢၣ်နီၣ်ဂၤ 2024 နံၣ် လါယူၤလံ 15 သီအိၣ် အလီၢ်သုးခီစၢ်အပၢ်လၢ် ခပ်ပယၣ်ခီၣ်ဆါဂဲၤစ့တုာ်ဒဲး ခပ်ပယၣ်ကျဲတ့ထံ MEB ဒဲး န့ဆဲးစီဂဲၤဝံၤစပိတ်စမါ MOGE ယီၤ ကဖိဘဲဂီၤ ကအနံၣ်စမါမဃီဂၤ ခပ်ပယၣ်ဒဲး ထံယဲခငဲအဖုအဂီၢ် 240 သံနီၣ် ပဂၢၢ်ထၢၣ်ဝ့ၢ်နီၣ်လီၤ. သုးခီစၢ်ယီၤ ထံပူၤခၣ်ပူၤသံအဖၢကိၣ် လူၤခၣ်ဖး သးအိၣ်သးစၢ်မှဲဂံၢ် ကအဃ့ စူဝဲဒဲး ကဘၢယူသူမှဲဂံၢ် ကနုာ်လၢဖျီၣ် ထံယဲခငဲဖနဲလၢကန့ၢ်အဂၤမှဲဂံၢ် မှဲစပိတ်စမါလဖးယီၤ ဃိဒီးမါ မၤန့ၢ်စီမၤသးအိၣ်ဂီၢ် သုးစၢ်ဝ့ၢ်အကၠီ စဘိးဘၣ်သ့ၣ်ယၤဘၣ် ဒိးဖျီၣ်ထီၣ်ထးနီၣ်အဂၤ ပသ့ၣ်ယၤဘၣ်နီၣ်လီၤ. ထံယဲခငဲ ဖိဘ့ၣ်စၢ်အဖၢကိၣ် စဲးလၢအသးလဖးနီၣ် သုးခီစၢ်လီယူသုးစၢ်ဂီၢ် ထံခၢအဂုၤဂၤ ဝဲလၢမှဲဖၢသးလဖးအီၤ အဝ့ၢ်ယီၤ ဘၣ်စဲးလၢသုးစပိစလိလဖးနီၣ် အဃ့မၤန့ၢ်ဝ့ၢ်အဂၤ လီၤထၢၣ်ဝ့ၢ်နီၣ်လီၤ. 2023 နံၣ်အိၣ် ထဲကိးပနံၣ်သံနီၣ် သုးစၢ်ထဲစ့တုာ်ဂီၢ် သုးခီစၢ်အီၤ အစၢ်လၢအံၤ ကဘၢယူမံၤသူ အမဲရကၤဒီလၣ်အခွဲး 80 နီၣ်ခါ သုးခီစၢ်ယီၤ ထံပူၤခၣ်ပူၤသံအီၤ လ့ဒိၣ်လၢကဘၢယူနံၣ်နီၣ်အကၠီ ထိၣ်နဲၣ်ဝ့ၢ်နီၣ်လီၤ. ထဲပဒိၣ်အဆၢ PTT Group စီဝဲစပိတ်စမါယီၤ လၢန့ဆဲးစီဝဲဝံၤအီၤန့ၢ်မှဲ ထီၣ်လဖးယီၤ ထဲစ့တုာ်အီၤကစၢ် လၢခပ်ပယၣ်ခီၣ်ဆါဂဲၤစ့တုာ်အီၤ ဖံးထဲအံၤဂီၢ် မှဲစၢနီၣ်ကစၢ် ထီၣ်စူလိာ် MOGE နီၣ်လီၤ. MOGE ယီၤ သုးခီစၢ် ထီၣ်န့ၢ်အါအထိၣ်အလၢ်နီၣ်အဂၤ လီၤထၢၣ်ဝ့ၢ်ဒဲးနီၣ်လီၤ. စနီၣ်အကၠီ မၤစၢဖံးဂဲၤသုးခီစၢ်ကျိၣ်စ့ဖံးထဲ စပိတ်စမါထီၣ်လိာ်ယီၤ ကဟီၣ်ပထိၣ်စၢ်အဂၤ အက့အယၤဘၣ် ထဲစ့တုာ်အီၤနီၣ်အကၠီ ထံယဲခငဲအဝဲလဖးနီၣ်မှဲ ကအနံၣ်ဖိဘိၣ်စ့ရၣ် သုးခီစၢ်အဂၤ ဘၣ်စဲးခပ်ပယၣ်ထံခၣ် စမါဃုာ်ဃၢဂဲၤ ဆါထၢၣ်ဂံၢ်ထီၣ်ဘးဆလၢစၢ် ဆါနုာ်လၢဖံးကိၣ်ထၢၣ်အထူၣ်လဖးယီၤ လီၤဖိထွ့ၣ်ဃိဒီးမါအဂၤ ပဂၢၢ်ထၢၣ်ဝ့ၢ်အကၠီ ဘိးဘၣ်သ့ၣ်ယၤဘၣ် ဒိးဖျီၣ်ထီၣ်ထးဝ့ၢ်နီၣ်လီၤ. လၢကဒံးဘၣ် အာဆီယံအသိး မၤစၢဖံးဂဲၤသုးခီစၢ်မှဲ PTT Group ဒဲး စ့တုာ်လဖးယီၤ ဖံးလၢ်ထါအံၤအခွ့မှဲ ထဲထံခၣ် policy ယီၤ လီၤနၢ်သံအံၤအဂၤ အက့အယၤထးဒဲးအကၠီ ပသ့ၣ်ယၤဘၣ်နီၣ်လီၤ.